တရားအားထုတ်ကြသူပေါင်းမင်္ဂလာပါမိမိစိတ်ကိုထိန်းချောင်းပြီးတော့ဝိပဿနာအရှိကံကိုစူးစမ်းလေ့လာသုံးသပ်ပွားများအမှန်တမ်းမှဓမ္မကြီးပါလေ။ဒါကြောင့်လို့ဆိုတော့စိတ်ရဲ့သဘောကလွတ်ထိုင်းသွားခြင်းဟာသွားလွတ်ခြင်းဟာလို့သူမှရှိနေတဲ့ကိလေသာတွေရဲ့ဆွဲဆောင်မှုနဲ့နော်အာယုံမျိုးမျိုးနောက်ကိုလျှောက်လိုက်နေတဲ့ပုံရှိစိတ်ကဘလောက်အာယုံတွေများလဲဆိုတော့ရှိရှိသမျှအာယုံအကုန်လုံးသူကအာယုံပြုနိုင်တယ်အတိတ်မှာဖြစ်တဲ့အာယုံတွေရောအနာဂတ်အတွက်အာယုံတွေရောပစ္စုပန်မှာဖြစ်နေတဲ့အာယုံတွေရောတိတ်နာကပစ္စုပန်ကိုအနှံ့သွားတယ်တရားအထုတ်တဲ့သူတယောက်ကအလိုအနှံ့သွားနေတဲ့စိတ်ကိုနော်ပစ္စုပန်တဲ့တဲ့ငြိမ်းအောင်ထားနော်အဲ့ဒီမှာမှပစ္စုပန်မှာလဲကုသိုလ်ဖြစ်စရာအာယုန်တွေအကုသိုလ်ဖြစ်စရာအာယုန်တွေမိမိကိုယ်ထဲမှာရှိတဲ့အာယုန်တွေကိုယ်ခန္ဓာပြင်ပမှာရှိတဲ့အာယုန်တွေအများကြီးရှိတဲ့နေရာမှာမိမိကိုယ်နဲ့မိမိစိတ်မှာရှိတဲ့ဘောတဘာဝတွေကိုအာယုံပြုတာဒါဝိပဿနာအထုတ်တာပါနော်အဲ့ဒါဒီတိုင်းထိုင်စိတ်ကသွားခြင်းရသွားလွင်ရတွင်ဖြစ်ချင်တာဖြစ်နော်ဘုရားရှင်ကိုယ်တော်မြတ်ကြီးစိတ်ကမကောင်းမှုမှလွင့်လျော်တယ်လွတ်ထားတဲ့စိတ်ကမကောင်းမှုပဲသွားတယ်သူကိုကျွန်တော်တို့သတိနဲ့ဝိရိယနဲ့အာယုံတစ်ခုခုပေါ်မှာထားပြီအာယုံဆိုတော့လေမိမိဝိပဿနာရှုခအာယုံတော့ထားမယ်ဆိုရင်ဝိပဿနာဆိုတော့အလုံးတစ်ခုလည်းရောက်သွားတော့ဝိပဿနာဘာလို့လုပ်လဲခုနကအနေအဆုံးစိတ်ကိုတည်ငြိမ်စေတယ်နောက်တစ်ခုကကိုယ်မှာရှိတဲ့သဘောတဘာဝတွေကိုသိစေတယ်စိတ်မှာရှိတဲ့သဘောတဘာဝတွေသိစေတယ်ဘောဓဘာဝတွေများလွန်းနေအကုန်လုံးတိကိုလည်းမလွယ်ပါဘူးတိနိုင်တော့တိတည်ရင်တည်ရင်ဘာတွေတိလာမလဲဆိုဒီဘောဓဘာဝတွေသူ့ဘာဝတိုင်းသူ့လို့သူ့လို့နေကြတာပဲဆိုတော့သဘောပေါက်သွားပြီပရမဆက်အဲ့လိုသဘောပေါက်ဖို့ဟဲ့တာနာနဲ့တွေ့မှသဘောပေါက်နိုင်တာမဟုတ်လို့ရှိရင်တော့ငါကငါစိတ်ငါလွတ်တာငါဆိုတာလို့မှသဘောမပေါက်ဘူး။နော်။ကိလေသာအများကြီးရှိတဲ့ထဲမှာလောဘဒေါသမောဟအံပရံကြီးမာတဲ့ဖိတ်ထိုက်တဲ့ကိလေသာတွေ။နော်။အဲတော့မွေးကလေးကပါလာတဲ့ကိလေသာတွေ။အာယုံနဲ့လည်းတွေ့ရောကြီးထွားတယ်။ကြီးထွားရင်ကြီးထွားနေပူလောင်လာတယ်။နော်ဒီကိလေသာတွေလွှမ်းမိုးမှုမှာလူရကြာလာတော့အခနိုင်တော့အဲလွံ့မြောက်ရအေးချမ်းရှာရခါကြတော့ဘုရားရှင်ကိုယ်တော်ကြီးဒီကိလေသာတွေကိုတရားခါပြည့်တွေ့သွားတယ်နော်ဘယ်လိုဖယ်ရှားရမလဲကိလေသာတွေမဖြစ်ဖို့ဖယ်ရှားဖို့ကလွယ်လာဘူးအဲတော့ဒီခန္ဓာကိုအသုံးချပြီးတော့ခန္ဓာကိုသဘောပေါက်အောင်ကြည့်ရှုလေ့လာသုတ်တပွားများပြီးတော့မှပထမဆုံးဖယ်ရှားလို့ရတဲ့ကိလေသာဒိဋ္ဌိနော်ဒိဋ္ဌိကိလေသာကိုဖယ်ရှားလိုက်နိုင်ရင်ဉာဏ်နဲ့ကိလေသာကြာအတော်များများယော့သွားတယ်နော်ကိုယ်မှာပါလာတဲ့ကိလေသာတွေကြီးထွားတဲ့ကြီးထွားအောင်လုပ်နေတာဒိဋ္ဌိပဲဒိဋ္ဌိဆိုတာမှားယွင်းသောအယူဆနော်ဘာဆောင်မှလဲဆိုတော့သူ့သဘောနဲ့သူဖြစ်ပေါ်နေတဲ့ဘောဓဘာဝတွေကိုငါလို့ယူဆလိုက်ငါငါငါဟာငါဥစ္စာအဲ့ဒါစမှာအဲ့တော့ငါငါငါဥစ္စာဆိုတာဆွဲလာမှားယူစတင်ဖယ်ရှားနိုင်မှုကယုတ်တဘောနာမ်တဘောတွေတည်ဖို့လုပ်တယ်ဥပါဒါမှာလည်းဒိဋ္ဌုပါဒါဆိုတာအရင်ဆုံးဖယ်ရှားရတာကိလေသာမှာလည်းဒိဋ္ဌိကိုအရင်ဆုံးဖယ်ရှားရကျန်တဲ့လောဘတွေဒေါသတွေကြီးမားလုံးမောဟလုံးကြီးမားလုံးတစ်ချက်တည်းဖယ်ရှားဖို့မလိုဘူး
अमेरिका बारे में टूटे न्यांची के दूरी लगता तेज़ पैसा ने लामा पुरुषे ने यारा मुझे उच्च तेज़ पैसा हो यार जमो तुरो उच्ची ट्वाज़ी तो ये में कुछ आ रहा तो कहाँ देखी ना तेंशा ने तो कहना कोई हो ना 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 उस अलसुला ने तो अस्वयं मायू ये पैसा ताऊ ब्याज़ को लेकर ट्विशी वाले ट्विशी द्वारे खजारो देखी को ये दों पैगो देखी पैगो जा जोने ना ने लोलों ने जा जोने ना मांतिया तूलो तूलो ने जा मांतिया ये दों तबाव पाओ चिया रे तबाव पाओ शुमार पुआमिया रे ना रुआ टकारे शुमार पुआमारु मट्टा टकारे जा तूटा मिया तेंजा रे सेंटा मिया त्यांजिया रे सेंजिया रे पावना मिया कोराई अठवारे गुमेश रिलो ना कोराई अठवारा कोराई योगसुरा पाले नांसुरा पाले तिया अठवारा चिते ना ते डोले मखलाबु पासुन प्यासे गुरमाजी ने शिशे सियारोरी शिशे अठवारे दूरी का तनोरु नीलानी म्याई पीगरा लोग उधर नीला ना मिमी कुवमा तड़ी था मिमी सेमा तड़ी था सांची से तीने ईजा नलुशें तो बहुत बावारिया दुबारु ट्वीला लिंग ऐ तो बहुत बावारिया जो तो बो ना तो बो ना दिया को वे ठका डले ले ट्वीया चिशू ये तू तो बोरी ठका डले ले लालुशें तीरे मेने सेंचे दरे सेंचेला तीरे मेने सेंचे लाये में तू बामा कहनी नहीं दे ना स्वेलामु मायू नहीं दे कोई पाना दारी ना मायू नहीं दे डेटी दिया पीवी पीवी योने पापे बोले ना ना सुन दी तो बोले यार दी तो बामा तो बा बामा मिशिबु दी तो बोला ने शिदे पहले सुन फिर चार चार बाने ने कमा दी तो बोले हो ना तम्मे ट्वेटा मुल्लो जेमु मिशि� क्यों कहा यार लोग में यार निजाय हो आयु पितौन नहीं में ना ता हमारे लोग कूदे हमारे योशी ने ना शुज़ियारे जोने ना में ठागुवे चीमा में तो पाइन पाइन ने वे अधिया ने पिछे बाद वाली जो ती जोने ना गुवे टामे मुटे टामु नीटे मु मशी डोरा पिछे डोरे अच्छा मात्रा शहर में खबू कुकु माले शिविरा कोसे माले शिविरा, ना यारा शुमा पुआमिया बु तो उन पिया में एन आरी पिसी यारे छामा शारा मो कोशी मावे शिने, पर मजों तो पिया में पिसी या तटी, तटी ठामे सांची में उड़िया ठामे सही टीने लामे तमारी पिलामे ले जाएं सुजा में थोरेंदी लामे, डाली ही पहलों ने हो में, ना यारा तो आयन लाइन है लोग यारे एन बी ने लोग यारे लोग लोग ने लोग यारे अच्छे मिवे नियाम मिवे लोग यारे तू तो ले बे साबे लुटी मार के कह रही थी कि चलो तीन ये ऑन टाइम है टाइम दो शुरू है ना लाइन शॉप दो शुरू है कनाट दोनों ले दो शुरू है मटर ये दो शुरू है साथी भी पीड़ा मार शुरू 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 ने बना तो तित बोरी या न्यामा लोलो ठेलामा पे बारे ना को शुरू कोटुए मावे कोटुए कोट बापा मावे त्यानु जाओ तो बापा रह या नीरा न्याना शिने ना मशिने ना रो क्वाचा ना में तो मटुए मा मगुआ तेजा बोटुए मावे ऐ दिलो तुए जी चौथा जे सियारो जी जे ना ลานเปียซาดูเตียนนี่พี่รอมีเดยูพี่รอจนเราชื่อมาบ่มาจ๋าเลยจนเราตีจ๋าดิโกเมษวยดิโกเหมี่ยวหวยพี่เดเมษวยดิตีจ๋าดิโกตะกะเหมี่ยวหวยจ๋าเอออะเราตะมาริยาเปลี่ยนบัวตัวดิจนเราเลยจนเราตีตะหลอกดิเหมี่ยวหวยเปลี่ยนบัวลงตัวกะมานะงวยอาลูอาชาชาตอเสิดตะอาปิสิปิสิอาดิเนาะตะมาเปลี่ยนมาอยู่ด้วยวายมงคุณีจ๋าราหา냐จีบาเลย
เนาะอมตะเนี่ยจิตสุติบ่กองเนี่ยอมตะเนี่ยวามะบ่กองเนี่ยธรรมะฤดูเปลี่ยนบัวผู้ด้วยตะสงเดียวว่าลงนี่เจนได้ตุริยาโกไม่ลงနိုင်มีแต่ฮะบายคุณจาเลยลีถ่าเกียอมตะเนี่ยโนบ่กองมาฤดูจารอโกได้ลงด้วยตะเหมี่ยวแล้วปั่นผู้เลยสู้ปู่รู้รองกองนี่เนาะอะแล้วอะกูอ้าทุตุริยาเนาะมีมีโกไหนแล้วตะบ่ตะบ่ตะบาวะธรรมะตะบ่ฤดูตีอ๋ออ้าทุเด ตีได้ขาแล้วแท่งไว้จ๋าไปเปลี่ยนไว้จ๋าอ๋อลงจ๋าบ่ธรรมะตบอกูไหนก็กูตีรู้สิ่งเพี้ยนเจนน่ะเปียวเปียเจนน่ะตะชาตูเปียวเปียเจนน่ะเนาะอะแล้วดีมาดีกรุเตมาจนเราปั่นปูได้ตัวเนี่ยอายิป่าบาเลยดีกรุเตมวนต่อเลยเว้ยเตียนจ้องเมนๆเนี่ยนี้เมนๆเนี่ยปั่นปูได้ตัวเนี่ยอายิสิป่าเลยดีปั่นปูได้สิดนาฤดู ที่อยากเป็นเนี่ยมาจันทร์รู้ว่าต้องมาไหมเนาะธรรมะเปลี่ยนไปอยู่ด้วยเราชาชาหนีดีเลยสัตว์ก็เลิกผู้ชีวาดีเลยไม่สุริยุมาจินาคู่คู่ใดเลยธรรมะเปลี่ยนไปจูซาบ้านะมีมีเย็นเนี่ยมาธรรมะเกี่ยวเย็นแล้วเปลี่ยนเปลี่ยนไปแล้วจันทร์รู้ลงนี่เราไว้ว่าคุณนี่เราเลยจิตสุดเนี่ยดีเด็ดเก่าเนี่ยสีเสียงเรา กูโก้ได้เพี้ยนเลยจูซาบ้าบ้าจังมั้งสุดธรรมะเนาะจ้าอยากดูได้อาทุกดูได้เนี่ยดูได้กูอีจังสิลูกเนาะอะไรจังมั้งลูกมีมีกูได้ตัวพ่ออ๋องอาทุกพี่ตัวพ่อตัวเล็กเนเน่พี่พี่มีมีพี่พี่เนาะอาชาชาดูดีกูเพี้ยนไว้พี่บ้าตาดีดีจังวะ นี่แต่ละคำมาเองนะธรรมะตัวว่าปุถุมาไปเนี่ยธรรมะมหูอารมณ์ตัตวะอารมณ์ยินเนี่ยกูเป็นองค์สิ่งนี้นะพระเจ้ามุสุตัตวะเลยกลงว่าคุณอาเปลี่ยนโลภะโทสะโมหะที่หัวใจกิเลสอะไรเนี่ยมือพลาดการเนี่ยลงทุนตัวบัวเราปูเป็นตัวกัตตุกัตตมนาตาเนี่ยนะ ทุกขชันดาขณะที่ชั่วถ้าก็เลยที่เกิดชันดาเสียมาหกกามาชันดากามกุมชันดาเสียนดาอนาญาตาที่ด้วยสาธุชันดาในเว้ยนั่นจะนั่นว่าเขาเอาไม่ได้ธรรมะชันดากูยาบูยาสิชินธรรมะชันดาอามาเสียมาชันดาแล้วกูเลือกที่อารมณ์นี้ดูเลยเว้ยคุณอาจุดตัวนั่นตัวสุดตัวธรรมะกูด้วยใจในธรรมะมาเสียชันดา ตัวเราจะเอาตัวบ่าวไปปูเสียชนะเลยถ้าจะเอาเราชาชาตัวเดียวเนี่ยมีอาวุธปีบ้างเนาะมีมีดอาทุกทายเลยตัวบ่าวที่อาดีกูเนาะตัวบ่าวตัวเราสวยหนุ่ยปีจ้าบ้างมีอาวุธปีจ้าบ้างสวยหนุ่ยจ้าบ้างเนาะมีมีเสกูมีมีเทียนเจ้าไหนเดือดดูฮะเนาะโลกามา เอาในส่วนดูเรื่องเปียชินคนมาจีนเขาจะเข้าใจนะเปียชินคนมาจีนเขาเรามีมีสิ่งมีมีเทียนเจ้าในเนื้อตัวเอาในส่วนดูมีมีกิริยาเอามีมีในเนื้อตัวเอาในส่วนดูนะเสบวยได้ใจวยเอาในตัวที่มีอิตาลีชีวิตมาชีวิตอุตสาห์ชนะได้มีอิตาลีนะมันจะเกิดเยอะตัวนั้นตัวมาตัวนี้ แต่เช่นลีดูเลยแต่ขณะลีดูเลยเนี่ยใครแต่งนี่มาเว้ยอันนั้นอเมริกาเสียชนะด้วยวะเลยนะกูดูเลยขันจ้าจ้าไปเลยแกตัวเบาๆได้ลีมีเอาไว้จ้าบ้างมีจ้าสิมีจ้าบ้างสวยมีจ้าบ้างนะเดี๋ยวเข้มมาอีพงลีเข้มมาเนาะพงลีเข้มบีบ้า โอเคพี่เอาไหนมาดีโอเคมาดีโอเคโอเคว่าเสียเสียจะมาที่นี่ใครเนาะปัทมาลีโอเคเลทเลวชูเลยเนี่ยฉันต้องจะลองชูบีเด็กขาจ้าเราตัวนี้ยาวตัวอะไรเสียโอเคตัวนี้ยาวตัวเลยดีกว่าเลยไอ้มาโอ้ยังปีกอะไรอยู่นับเพิ่มมาอะไรอยู่ตัวนี้ลูกเพิ่มตัวเราอะไรทำมาเนี่ยจะมาหาด้วยนี่อะไรเดี๋ยวสารเราดูด้วยเต็มหมดเนาะด้วยเดี๋ยวสารเลยดีเลยเด้อด้วยไหลบีเด้อขนาดกู
ကုနာစာပိုင်းတွေးတယ်တွေးတာကိုဟောစိတ်ဆိုတာတွေးတတ်တဲ့အလုပ်လုပ်ပါလားဆိုတာလေးတစ်ချက်မှတ်ချက်ချလိုက်သဘောပေါက်မှုတွေ့တယ်အဲ့တော့နေ့တစ်ကောင်မဲ့ကိုမလည်းကိုနေရာကြီးလိုက်ဒီနေရာကြီးလိုက်ဟောတကူလုံးကဒီလိုသဘောပါပဲလားဒီသဘောတွေနဲ့ဖွဲ့စည်းကြတာကြီးဒီကိုလုံးကိုခေါ်တာပါပဲလားဆိုတာအဲ့လိုမျိုးတွေဒီသဘောပေါက်တော့အပြင်ပို့ကောင်းတယ်နော်ဒါတွေးဖို့လည်းမခဲရင်ဘူးဒီဟ
တယ်လီတီတီချာချာလေးတတိလေးဆက်ပြီးတော့ထားရကကြတော့အမတန်မြင့်မြတ်တဲ့နေမုံမူလေးတွေလုပ်နေတာတွေ့ရတယ်တဆက်ကမပြတ်เนาะအဆက်မပြတ်ပြောင်းလဲနေတာတွေ့ရတယ်ဒါရှိရအာယုံကတော့ဒါတခုတွေ့ပြီးနောက်တစ်ခုတွေ့ရဆိုတော့အဲ့ဒီရှေ့ရတဘောတဘာဝကိုနောက်ကတိနေတဲ့တဘောနောက်ကတိနေစိတ်ပဲเนาะဒါတော့မဟုတ်နောက်ကအဲ့ဒီတိရတဲ့အတူတပြိုင်တည်းတွေ့ဖြစ်နေတာမှတ်သားတာတို့ ခံစားတာတို့သူ့ဘောတုံ့ပြန်တာတို့တုံ့ပြန်တာတို့ဆိုခန္ဓာ၄ပါးနောက်မှာတစ်ခါတော့ဖြစ်နေတာစိတ်ဆိုတာတော့ရှေ့ရကျွန်တော်တို့ပေါင်းပြီးတော့ခေါ်လိုက်တာတကယ်တော့အာယုံတွေ့လိုက်တဲ့နဲ့နှစ်သက်သက်ရတာမနှစ်သက်သက်သဘောဖယ်ရှားခြင်းတဲ့သဘောစသည်ဖြင့်เนาะဝေဒနာခန္ဓာတို့သင်္ခါရခန္ဓာတို့ရှေ့ရရုပ်ပဲဆိုလဲတည်တော့เนาะတင်ညာခန္ဓာတို့ဆိုအကုန်လုံးတစ်ပါးတယ်တစ်ပါးတယ်ဖ
เอสักวันยานาสิกาชีสิพิเดมโนวันยานาสิกาโนสิพิเดมานาวะพยัญชนะจุดจาระกูจุดจาระหมดนะกูจุดจาระพาเดกูตรีทลายเมียนเงี้ยเมียนเนี่ยตัวตีเดถ้าเราเมียนเมียนเนี่ยตัวมันตีบุเนาะเมียนาวะตีเดเส้นกูก็หมดก็เว็บป่าเป็นยาวกูตีเดก็จระเนาะเสียเราจีจีอาชินารุอเมริกาตนาตุตัญญาตัวอาเป เมียนเมียนเนี่ยเราไม่เมียนเมียนเนี่ยเราลงด้วยดิลูกที่เต็มจ้านะอะไรกูเมียนเอาเมียนตัวทายไม่เราลงด้วยกูน่าจะกูตุยเลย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 ตุยนี่จะรีบว่าจะดีทันดีทันเนี่ยจะกูตุยเลยสี่เลยจะกูอ่านดูนี่เลยสี่เลยตัดตุยเลยโอ้สี่ก็ตัดตุยได้นะแค่เฮ้ยแต่ชาสุนเนี่ยมันพงลิพมาเอา โอเคโอเคจ้ะโอเคเปล่าวะเสียหูเนี่ยเจอตัวเด็กว่าปฏิริษีอย่างสั้นเสียชีวิตเนี่ยจ้ะอ๋อที่มาทางอยู่นั่นเนี่ยสั้นเสียตัวจ้ะเออไม่ได้เราเรียนแทบไม่รู้ตัวเด็กบ้างจ้ะโอเคป่ะแต่เนี่ยเปลี่ยนเลยค่ะเรียนเราไม่เปลี่ยนเลยเนี่ยเออเรียนเราไม่เปลี่ยนเลยว่าเสีย ยังเราไม่เปลี่ยนเลยว่าเสียเอ้ยมีกูประมาณนั้นเนี่ยอายุยี่สิบแล้วเนาะโอเคจ้ะเราดูว่าเรากินอะไรกันมาดีแล้วก็จะเราเนี่ยสิ่งนั้นนั้นก็ชีวะเดี๋ยวบางก็คนลงป่วยนี่เราป่วยนี่ก็ตอนนี้ตัวเราเนี่ยเนี่ยมันหมดอ่ะไม่ยิ่งมาด้วยเนี่ยตีเนี่ยตอนนี้ชีวะตัวเองอายุเนี่ยที่อายุเนี่ยเพศชายวิโยที่อายุเนี่ยอายุมันพิเศษเนี่ยเออที่อาทิตย์นี้มันมีกูประมาณชีวะยุคอายุยี่สิบแล้วยุคที่จีบมันรวยแล้วไอ้เ
ဟုတ်ကဲ့ပါဆရာ။
เสียวาสนาผู้เสียเปล่าได้หาไว้ช่างมือว่าใช่ผู้ที่ว่าก็เสียเปล่าถ้าเรามาลูรามาด้วยเนี่ยมาลูรามาเปล่าเนี่ยมาลูรามาเล่าเนี่ยสุราเขาเนี่ยตีเช้าเป็นมาเลยเสียเอาปีตีเดียร์ไทยเนี่ยเชิงผู้เป็นแม่มันนั่งมูเรนันเนี่ยทีนี้ตีนี้ตาเราวิปัตนาเดียวอายุพี่อาทุนนายยาสีสุดพี่อาชิคูบีอารมณ์สิกูกว่ากูไปพิจารณาไปรู้เชิงตอนนี้กูมาอารมณ์ตีทาราอารมณ์ เดี๋ยวให้ในเชิงผู้เป็นแม่จะในเชิงนี้มาตรีกัตตาเราปูบีดูดัลลาวาเลยเสียไงดูตัวเองจะในเชิงมาอายุนี้จะอาเมียนดีอายุจะอาเมียนเชิงมากูตรีทาระซาเป็นโอเคเดแต่ไม่ท่านอาชีพตัวลูกเชียงเอริอายุนี้กูเนี่ยพัฒนาสายอยู่สุดอ่ะตีมีพิษตัวเลยอ่ะอะไรส่วนตัวลีกูที่อายุนี้บ่มากูกันยิ้มมือขันซ้ำมือสวยละมือตัวโยบาตัวต้องพิจารณาเรื่องโยบาตัว ด้วยเลยตัวเราเยอะตัวใช่ไหมเยอะตัวใช่ไหมเยอะตัวใช่ไหมเออเปลี่ยนบ้าอายุเปลี่ยนบ้าเราตัวเราไม่จูงนุ่มยาวนี่เนี่ยจะใช่เมียมาจะจะใช่จ้าบ้าใช่ไหมกูกูคนนั้นกูสิมาตีทายาเปลี่ยนบ้าอายุเนี่ยเราตัวเราตัวเราตัวเป็นกูเลยกูเลยกูรู้มีอะไรสวัสดีเดียพี่พี่ตัวพ่อเราเนาะน้าสงกูเนี่ยมาเต้นเนี่ยมาเต้นเราดูแลมาตัวเองเรามาคุติมาขันซาเราสาธิตพี่มาเรา เตเรตุยดารามาโกเตมาขันซาเองกวยามาตุจังตุยบุษบุรามาพินัยน้องมาดูมีดอกตากาตัดดีดูปุริยารุตมารีดูนารุสุซานเนปิญญารุตุปาตุกุน้องอูซีบิดอกเพชานี่นะพี่เจ้าหน้าที่ทำอะไรกับเพชาละมองเจ้าหน้ารู้มาสิเจ้าหน้ารู้ล่อมาตัดดีเวทุกดอกตมารีเวทุกดอกปุริยาเวทาระโกโกโกเวสุซานะโกดาเวลล์เนียะ เล่าเนี่ยเล่าเนี่ยเราเนี่ยนะจะโน้ตสิมาทีเดียวเลยทุกตลาดใช่ทีเดียวเดียวก็น่าจะโน้ตสิกูตัวตัวบัตรทิ้งจังนั่นกว่าทิ้งจังนั่นอะไรตัวทิ้งจังออกมาเนี่ยอะไรก็จะต้องรออีจังที่ยานาลีรู้ใช่ไหมที่เราทำอีจังอะไรอะไรอ๋อโอเคสักทีเดียวใช่ครับทีเดียวทุกตัวมาใช่โอเคโอเคโอมาอุริพงศ์ลิปุ่นบีบา เขาเสียมิงลาวะโอเควะเสียเสียจะมาดีเนี่ยตอนนี้เราว่าเสียหน้าวะเสียตอนนี้ดาวเราเนี่ยพยาอุณหภูมิสูงกว่าเลยเราเปลี่ยนตัวเรามาบัตรแทนเจนี่เลี้ยงอยู่ไปเสียที่ไรโอเคเราเดียร์เลยเลี้ยงแบบมันเนี่ยพยาสิคุบีเดียร์หน้าเลยเดียร์สาลีพัดเสียลูกว่าเจ็บไป เราหุ่นเนี่ยจะว่าเขาเนี่ยไปเต็งมือจิ้วเนี่ยเราชิ้วตัวดูสรุปเจ้าทีนี้เลี้ยงเงี้ยเลี้ยงมีเงี้ยนี่มาตั้งนานแล้วกูเล่นลูกชายเลี้ยงไปเสียพี่เราเยี่ยชูเนี่ยประธานอยู่เด็กพี่เราเสียมันเนี่ยพี่เราเด็กเดียร์เสียพี่เราหาเรื่องจะมาอยู่จุ่มมาเปลี่ยนพี่เรานาวาเสียนาวาเสียมาทายเงี้ยบอกพี่เราเดียร์ทายเนี่ยเข้ามาเยี่ยงสงสิกูว่าช่วงเนี่ยนั่นไหม งานสุรามีชิวคุณเดียร์ไทยเนี่ยยุ่งเนี่ยหนาวที่เอาจีเมสุรเสกุเยซูเอลูเลเสกุตรีบีวาเลยเสียโอเคพี่เราเสียปูเสียมันเนี่ยไม่ใช่ตัวเลยตรีทาร์เลยเยซูตรีทาร์เลยเสียพี่เราสั่งจีเมสุรเสกเนี่ยเยซูว่าเจ็บอาณาบ้านเอามาบาดเลยเสียอาณาบ้านเอามาเด็กขามาเวลีเยตโบทัวร์เลยเยตโบคารังเทปูพี่เราเสียตรีเล่มิมิเลยเนี่ย ใครสูรุ่งเช่นเปลี่ยนเลยนะมียาวเสียทีนี้เราตัวเราเลยที่ฮาลิมาเป็นลูกเป็นเนี่ยจะช้ากรรมฐานอุดาวติดอยู่ไม่ยาวก็เสียเปลี่ยนเลยล่ะเลยชุดอพยพเดียร์ยันจะตัวเราเลยหรอทีนี้อายุสุสีมีวาเสียเว้นเนี่ยตัวเราอย่างที่เราเทปูวิโรดีตัวตัวเลยตัวเราปูวิโรดทีนี้มีเลยปูตีเลยลูกเทมาเสียเว้นเราชุดอะไรทีนี้เราจะช้ากรรมฐานนี่เรามาเป็นไม่ยาวกูอาณาบ้านนาลีเนี่ยเว้ ว่าจะไหนดีกว่าอะไรเสียคราวนี้จะพูดก็ดีเลยกองอะไรธรรมารีเลยกองอะไรสุดที่ตัวนั้นรู้ว่าสุซานเนี่ยคนนั้นติดอยู่สิ่งที่เสียงท่านะไอ้เจ้ามาก็ลูกเจนเซนเนี่ยชื่อว่ามัวบ้ามาเปิดมาพิบูลนะตรีพันธ์ท่ามันเนาะแต่เราบอกว่าตัวยาตัวบ่ตัวบ่มาดีมาเนี่ยเนาะแต่ว่าแต่ยังเทนี่เราลูกบ่ยังชื่อเสียงพี่องค์เลยก็รับ ปารมีชินีดาเปียงเลยดาปุ่นนี่โอเคฉะนั้นเราทำมันเรียลเราต้องการนักการเมืองนั่นเปียงเลยตัวเราทุกตัวลูกบ้านเรียลอะไรเนาะมันดิมตามดิมตับเปียงเลยล่ะเป้เนาะสาธิตออกมาพงพุ่นเนี่ยสุยนออกมา
ကုသိုလ်ဖြစ်စရာအာယုံတွေပဲလို့ပါလို့ရင်းနေပဲတတိလေးထားပါဘူး။ဟုတ်ပါဘူး။မိမိလုံနေမြဲအလုပ်တွေကိုပဲလုပ်ပါလုပ်ရင်းနေပဲတတိလေးထားပါဘူး။ဟုတ်ပါဘူး။ဒီနေ့ကတော့ဒီပေါ်လေးနည်းနည်းပြောသွားရဲဆိုတော့သတိထားပြီးတော့ကြည့်ပါရစေ။အဲဒါအကောင်းဆုံးမဲ့လေဟာကိုယ်စိတ်နဲ့ကိုယ်ရုပ်ကိုရှိဖို့ကကိုယ်ရှိစီကိုရှိစောစောတရားကိုပြောလို့ပေါ့။ချက်ချင်းတန်းရှိလို့မလွယ်ကူတဲ့က
ได้ชินเนี่ยได้ปัวเนี่ยตลอดที่สิชานะนะอะล่ะคุณน่ะเออเสียเอออลุลีอลุลีเนาะเตียะตะโบอาจารย์เราดีลุลีดิอจูญญาลีดิยาบะนะถ้าจังหมูจารย์รู้เตียะธรรมโหอาทุ่งจาบานะรงตื่นญาบาสร้างวิจาบาจารย์เราบ่เนาะโอเคครับเสียชื่อเต็มมาเลยโอเคครับโอเคครับวันตาบาอาจารย์ดูดีมาสวยงามดูสิดีแล ชินิเตอร์ดอสซิสเซนเวนลี่คงไม่เป็นไปหรอกโอเคเสียมิงลาวาเสียโอ้คุณน้าก็โอ้บ่เนาะอารมณ์ปีเกมันนี่อะไรมีแต่รู้บ่เนาะบลูพิเศษเลยเสียลูกโลกมานี่นี่รอจนว่าเสียเอามีจินาก็โอ้ปงน้าอีมีสวาพยาเอามีแต่รู้บ่เนาะตุ๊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 เนี่ยจนรู้ โหเตียโกปูพี่รอปั้วมะเนี่ยอ๋อบลูเลิกออกมั้ยเนี่ยปอเนาะเสียบลูผิดเลยเสียโหปกติยีนูอ่ะส่วนจนเราอ่ะดาเตียถ่ายจริงตะหมัดท่าเลยปอเนาะมะเน็ตเฉิงเนี่ย 2 เฉิงปอเนาะนอกบ้านก็รอดาอลุไม่ရှိတဲ့ ကာလမှာဒါရတယ်ပေါ့နော်အလုံးရှိလာတဲ့ကာလတွေမှာကြတော့ဒီအချိန်ကြီးကပြတ်သွားတယ်ဆရာ။ဒါဆိုအလုံးကိုဦးစားပေးရတယ်မိသားစုကိစ္စဦးစားပေးရတယ်။အဲ့တော့ဟိုဆရာခုနပြောသလိုဒီတရားကိုလုံရင်းလုံရင်းနဲ့တရားဘက်ကိုရောက်တယ်ကောင်းတာတွေကရောက်တယ်ဆိုရင်ဒီမနေနေရတဲ့ကာလမှာဘယ်လိုမျိုးဆက်သွားမှာလဲပေါ့ဆရာ။အဲ့ဒါလေးပါဆရာ။ဘာကြောင့်ဆိုတော့ဒါကြရင်ကောင်းတာလုံရင်းနဲ့အကုသိုလ်စိတ
ပြီးတော့လောရတယ်။ဒါအထုကခက်တယ်စသဖြင့်ဖြစ်တဲ့အခါမှာကိုကကျွန်တော်တို့ကပြစ္စုပန်တည်တယ်မှာပဲနေလို့ရတယ်။အချိန်နေပြီးတဲ့အပေါ်မှာပဲ။နော်တရားကိုမျိုးလုံးတို့လို့ရတယ်။နော်အချိန်နေဆိုတော့ကိုကဖန်တီးတာမှမဟုတ်တာသူကသူဖြစ်လာတဲ့အချိန်နေလေ။ဟုတ်ပါဘူး။အလုပ်လုပ်ရတယ်။ရုံးကားတွေပြောဝါဆိုရတယ်နော်စသဖြင့်နော်။အဲ့တော့အချိန်နေတိုင်းမှာကျွန်တော်တို့သတိထားရုံပါပဲ။ ကျကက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 က
ပြောတော့ပြန်ပြောခြင်းတဲ့စိတ်တွေအဲ့မှာတီးွားတဲ့အချိန်မှာမြေုပ်တီးကဝင်သွားတဲ့ဆရာဝင်သွားတဲ့အချိန်မှာလုံးဝဟိုတော်တော်တီးတော့ဟိုဘယ်ခေါ်မလဲပြန်ပြီးတော့အန်ထုတ်ယူရတဲ့အထိဖြစ်တဲ့အချိန်မှာမကြိုက်တဲ့ဝေဒနာခံစားတာကိုသိရတယ်ဆရာဒါအဲ့အချိန်မှာကိုကိုကိုအဲ့ဒါကိုပဲတတိထားနေနေဒီမကြိုက်တဲ့စိတ်က ดอราဖြစ်သွားနိုင်တာကိုသိတယ်ပေါ့เนาะဒါပေမဲ့ဟိုดอราဖြစ်ခြင်းလည်းဖြစ်ဖြစ်ရှင်နေတာကိုကြည့်နေမယ်ဆိုတဲ့စိတ်ပဲရှိပြီးတော့ကိုကအဲ့ညနေတက်ကမှာအန်နေရပေါ့เนาะတောက်လျှောက်ဒီငြုပ်တီးထွက်သွားဖို့အရေးကိုပဲကိုအန်နဲ့အလုပ်ပဲကိုလုပ်နေတယ်ဒါပေမဲ့ဒဒီလေးနဲ့ကတ်ကြည့်နေတယ်ပေါ့เนาะဆရာဒါပေမဲ့ဒေါရာတော့ထွက်မလာဘူးအမေပေါ်လဲဒေါရာမထွက်ဘူးဘလူပေါ်မှာဒေ
ဒါကိုတတိထားလိုက်ပါလေတတိမထားရင်နော်ဆက်လက်ကြည့်တော့ဒီလိုပဲကျွန်တော်နေသွားပါပဲဒီမှာနော်ဘယ်အာယုန်နဲ့တွေ့တွေ့ကျွန်တော်တို့တတိလေးနဲ့နေသွားရုပ်ပဲဟုတ်ကဲ့ဆရာနော်ဘယ်အာယုန်နဲ့တွေ့တွေ့ကျွန်တော်တို့တတိလေးနဲ့နေသွားရုပ်ပဲဟုတ်ကဲ့ဆရာပထမအာယုန်ကိုတတိထားမယ်နောက်တစ်ခုကိုတတိထားမယ်အာယုန်ကိုတတိထားမယ်ကိုကိုတတိထားမယ်သာသဖြင့်ဒီလိုလေးတွေလေ့ကျင့်သွားတာပဲဒါကမာ
โอเคโอเคอลุติยาเลยมีอะไรอายุเนี่ยมีอะไรอายุตะคุอลุตะคุอะเชิงกาลตะคุบอกมาตะมะเนี่ยนะมะเนี่ย 5 นาทีแล้วตะติกัดผู้สรุปไม่ขึ้นไหนอลุ
ဟုတ်တယ်ဆရာဟုတ်ပါတယ်ဆရာအဲ့တတိထားရင်မရတော့ဘူးကြတော့ဟုတ်တယ်ဆရာနော်တတိထားအဲ့တတိထားတာဘူတံမှုရှိတယ်ဟုတ်ကဲ့ဆရာနော်တတိထားတာဘူတံမှုရှိတယ်ငါတတိကတ်ထားတာကတမာရီကောင်းစီတယ်သို့တော့အချိန်နေပြီးငါတတိကတ်ဖို့တတိဒီဆက်ဆိုင်ထားဘူးနော်ထိုင်မှုချိန်နေပြီးထိုင်တော့ရေးစီထိုင်ပြီးတတိထားဒါကြတော့တတိရောတမာရီရောပူကောင်းတာပေါ့နော်ခုနကကိုစိမ်မှာကိုတတိထားတာတော့တမာရီကတော့ အထူးတလေကောင်းလာဖို့တိတ်မရှိဘူးဒါဆိုတော့အချင်းကအယောင်တူတော်လုံးဟုတ်တယ်ဒုဒ္ဒလည်းပဲတတိကောင်းမယ်အတိညာစူးစမ်းတဲ့အတိညာလေးပေါ်လာမယ်ဟုတ်ကဲ့ဆရာဟုတ်ကဲ့အဲ့တော့တွိုင်းလိုင်းလုံးကြရင်တတိထားတာကတတိကိုကောင်းစေတယ်ဒီလိုတတိကောင်းလာဆိုခုနကကိုယ်မှရှိတဲ့ဟိုအာဟုတူဒီလောဘတွေဒေါသတွေကရုပ်တရက်ပောက်ကွဲမထွက်သွားအောင်တတိထားမယ်ဟုတ်ကဲ့ဆရာဟုတ်ကဲ့ဒါလေးက ตัวเองล่ะตริธาญญีนี้ถ่ายให้หมดจริงแล้วก็จ้ะเนาะขันธ์5รูปปุรตบอป่องชุบมาเลยอธิษฐานเนาะอ่ะเนาะนักคู่ลงรอออกไปญญีนี้ถ่ายไปแล้วเตชาลิสุซันอธิษฐานลิตบอป่องรอตะดูตัวเองล่ะเนี่ยแหละตริลิเนี่ยหนีตัดออกรอออกไปโอเคเสียนะนักคู่ลงรอออกนะโอเคเสียไอ้เนี่ย ไอ้ปุยตาไม่ผิดหรอกเสียโหคาไรสุไอ้ตีบิ๊ดดอกชอกผิดเดเวทนาตั่วเนี่ยตูผิดบิ๊ดโหตูยัดเต็นดลอกเฉยมาเป็ดตาตูชีเต็นดลอกดอกชีตาบ่เนาะงุ้งชูป้าเปี่ยวตั่วดอกบ่ถูกชีเต็นดลอกผิดเดดาแม้โกยขันซ้ำมูโกยต่งจำมูอ่ะไม่รู้อัพเพนน่ะไม่เปลี่ยนทันบ่โอเคเสียดาลีเดียไม่เป็ดดิเนาะครับดาลีเดียคุณน่ะรู้โกมานาดอเลยใส่มามะนาบ่ โอเคครับครูอธิบายนะครับนะถ้าเตียฮอดะเตียนี่บ่เนาะหละดูนี้แบบนี้บ่เนาะเสียตาบิ่แม่เสียโหจนตรีมีดาบ่พี่รอมาเสียก็เปล่าเตียถ่ายอยู่นี่หมูนี้สินบวชมาบ่จิตใจอ่ะมั้ยคือจนเราอ่ะดาตริปัฏฐานแม่ရှိသေးတော့เสียวิปัตตนาอยากอ๋องဆိုရင်จนตรีมีดาอ๋อโหลဇက်တော်นี่แท้มาป่าได้ตะแก่โห โหยะหันนารู้บารู้ผิดตัวได้ดูเนี่ยดีผิดแต่หานี่ပြီးတော့ตัวอ่ะดีผิดแต่อภิโหวิปัตตนาอสินดีโหว่าบ่ดาอนิสสะดิดามันเมี้ยดาดิทีโหตรุชุနိုင်โนเว้ตรุดิโหโทเล่ติเปียวตันวินก็ดิย่อวาบิไอ้หลุผิดตัวดาปอนโหว่าเอาล่ะที่တော့บ่ปออูปอเนาะเสียไอ้หลุบ่ดาบ่ดาใบเม้คุณน่ะหลุฉีนะล้านตัวนั้นเนี่ยยานน่ะผิดตัวได้อาชีอานันดาอ่า ตะเรียนมาหยองซ้อมหมดเลยเนี่ยญาณน่ะผิดตัวได้มาผิดขึ้นตรงอ่ะเราดีโหลเว้ยตรุเลยถุยลาลงมาเว้ยโอเคครับนี่ผิดตัวได้ไข่ตันเลยอ่ะตาอ่ะเหมียนป่ะดังมาผิดขึ้นมาเลยตรุโหดีโหลเมียนๆซันๆผิดมั้ยตรุโหดูก็เทมาบ่ฮู้ดังแม้ตรุลงนี่แหละลูกก็ตรุลงนี่ครับลงนี่ยินเนี่ยเป้ชักคะแนนผิดตัวล่ะโอเคครับเราเนี่ยไม่ผิดผู้ผิดมั้ยบ่ดูมาไม่เปล่านะลงมาไม่ลงได้ลงนี่ นะวิปัสสนาอติญญาณเนี่ยแหละคุณน่ะถ่ายมาพอราหมดตัวเองหลายเนี่ยบาตะคระกะบลูพอตัวมาไม่ติดตะบอปอกตัวได้ล่ะพอบาล่ะเว้ยเออโอเคครับบลูเฉยมาบลูลงมากูอ่ะวิปัสสนาญาณขึ้นมั้ยสรุปกูกูเลยไม่ติดอาชีพมาอาชีพนานอานันดาแล้วไม่ติดดูไอ้เฉยมาขึ้นมาสรุปดูแล้วไม่ติดแล้วมันดูแล้วหลุดครับโอเคครับดีตะบอนี่สรุปอึดอยู่อ่ะเนาะเออ ကျွန်တော်တို့ကလှုပ်ရှားချင်းလုပ်နေရမှာပဲကျွန်တော်တို့ကိုနိုင်တယ်ခုနကလို့သူတို့တကယ်အထက်ညာကြီးတွေအမြင့်သားကြီးတွေဖြစ်တော်လဲပဲဟောဒါရုပ်တော်ပဲဟောဒါစိတ်တော်ပဲဒါလေးကမမျောတာကြီးပဲဆိုတာဒီဟာဖြတ်ခနဲ့ဖြတ်ခနဲ့လေးပြမထင်မှဖဲနဲ့မမျောလင့်ပဲနဲ့တော့ပေါက်သွားတာရှိပါလိမ့်မယ်ဟုတ်ကဲ့ဆရာဟမ်ဖြစ်လာပါလိမ့်နော်ဟုတ်လားဒါမျောလင့်တောင်းတရတဲ့အရာတော့မဟုတ်ဘ
နော်ဟာဒါကနော်အကြောင်းတိုက်ဆိုင်မှုဖြစ်သွားတာဘယ်သူမှဒီချိန်မှာဒီညရမယ်လို့ဖရာလွင်ဘူးမသိကိုကိုကိုလည်းမသိဘူးမသိဟုတ်နော်ဟာဒါလေးတွေကနှလုံးသွင်းတတ်လို့ရှိလို့ရှိရင်ကိုလောက်ရမယ်လဲကိုလောက်ရုံပဲသူပါဘူးပေါ်ဘူးအားတော့ပေါ်မှာပဲအနည်းနဲ့အများပဲဘာကြောင့်အနည်းနဲ့အများပေါ်မှာလဲလို့ပြောရင်ဖရာကအာမခန္ဓာလို့ဟုတ်တယ်မလားဒီပါစီဟမ်ဒါလေးကအမတအားရှိစရာကောင်းတာပေါ့နော်ဒါကြောင့်ဖရာကို၌
အမခန္ဓာတော့နိလန်းနေကျွန်တော်ကကြင်ကြာအားထုတ်နေတာဟုတ်ကဲ့ဆရာနော်ဟုတ်လားဆက်လိုက်ပါဟုတ်ကဲ့လေ့ကျင့်ပါဒီလိုပဲထိုင်မှထိုင်လဲထိုင်တာလဲတရားပဲတွိုင်းလိုက်အားထုတ်လဲတရားပဲကျွန်တော်တို့ရိတ်တာဝင်တော့ဆိုရင်ရိတ်တာလည်းလို့အားရင်တပီးဝင်လိုက်သင်္ကန်းဝင်လိုက်ရိတ်တာဝင်လိုက်ဒီဆယ်လောက်မြပြန်ထွက်လိုက်အဲ့တော့ဝင်လိုက်ထွက်လိုက်ဝင်လိုက်ထွက်လိုက်ခဏခဏလှုပ်တော့အဲ့ရဘူးစင်းနေဘူးပဲနဲ့လဲမြင်းနီးလာတာကျွန်တော်တို့ကမေးတာပေါ့ရှင်ပြားလို့ရှင်ကဝင်ရတာဆယ်ရက်ပြန်ထွက်သွားတော့ရင်းမှာဘုမအကြာကြီးအဲ့တော့ဟိုမှာအားထုတ်တဲ့ဤပေးပါဒီလိုပဲပြောကြတာပြောရတော့နော်ဟာလားလေတာမှာတော့ညတာကိုလည်းအထုတ်တတ်တာပေါ့အပြင်ရောက်သွားတော့အမထုတ်တတ်တော့ဘူးကိုကားကြီးဖြစ်ရောအဲခုနပြင်လောကနဲ့ညတာပုံစံများအဝင်ဝင်ကြမှာဖြစ်ဘူးလေအဲခုနမဆွေစဉ်ဖြစ်တယ်လို့ပေါ့ကိုကထိုင်ပြီးအထုတ်ခြင်းနဲ့ကိုကတနေ့ကုန်လုံးမထိုင်ရဘူးအဲလိုအဝင်ဝင်ကြမှာဖြစ်တာလေအများကြီးပဲကြုံကြရတယ်ကြုံရကြတော့ဒါလည်းသူတို့ကလည်းကြံပေးသလိုကိုကလည်းကြိုးစားအဲလေ့လာတဲ့ခါကျတော့နောက်ပိုင်းကျတော့ဘလို့ပဲဖြစ်ဖြစ်တရားသဘောကိုသိချင်တဲ့နှလုံးသွင်းနေမှဆိုရင်တတိပဲထားယူမယ်ဆိုတော့ဒီပြီးသိလာနော်ဟာအဲ့တော့ဒီကာမမဟုတ်ထိုင်မမဟုတ်ပေါ့နော်ဟုတ်လားခြေနေပြီးရင်ပြီးသလိုကိုအထုတ်နော်ရအောင်နော်ဆရာမကြီးတို့မင်းမကြီးပြောလို့ရပါပြီဟုတ်ကဲ့ဆရာဟုတ်ကျမပြောတာဆက်ကြားရနော်ကြားတယ်ခင်ဗျဟုတ်ကဲ့ကျမမနေ့ကဆရာဆုံးမလိုက်တော့ကျမဒီမနေ့အိယာကျမမနေ့တိုင်း9နာရီထပ်တရားမှတ်တတ်တယ်ဆရာဟုတ်ကဲ့ကျမ9နာရီတရားမှတ်တယ်9နာရီ6နာရီပြီးတဲ့ခါကျတော့ကျမဘုရားကိစ္စတွေပါလေလုပ်တယ်ဘုရားပန်းတည်တယ်တွေပါတော့လုပ်တယ်ဆရာဒီနေ့လုံနေတဲ့အချိန်မှာကျမတတ်နိုင်သလားအမှတ်ကလေးထည့်ထားတယ်ထည့်လိုက်ဟုတ်ကဲ့ထည့်လိုက်ပြောက်လိုက်ပါနော်ဆရာတတ်နိုင်သလားကျမစူးစမ်းပါတယ်အပြည့်အခါကျတော့ကျမကထိုင်နေလို့ရှိရင်လေထိုင်တာကိုခန္ဓာကိုယ်မမှတ်ကလေးနေတာကိုမှတ်တယ်ကျမလေးနဲ့ထိနေတာကိုကျမမှတ်တယ်ဟုတ်မှတ်နေတော့ပူလာတယ်တင်းလာတယ်ခြေတလုံးအောက်ကနေပြီးတော့ဖွာကနေဖွာကနေဖြစ်တာတွေကိုကျမမှတ်တယ်ဆရာဟုတ်တော်တော်သတိကောင်းလာပြီเนาะဟုတ်ဆရာကျမတတ်နိုင်သလားကြိုးစားပြီးလုပ်တယ်ဆရာဒီလို့ရှိရင်ဒီနေ့လုံးကိုဒီနေ့တစ်နေ့လုံးကျမနေကြည့်ပါတယ်ဟုတ်မကလေးထည့်ပြီးနေကြည့်တယ်ဆရာအဲ့တော့ခုညနေဆရာ8 to 9ကျမတရားထိုင်တဲ့အချိန်ကြတဲ့ခါကျတော့စိတ်ကအရင်လိုတိတ်မထွက်တော့ဘူးဆရာအဲဟုတ်ပြီဟုတ်ကဲ့နည်းနည်းလေးအထဲမှနေနေဟုတ်ကဲ့ဆရာအနေများလာတော့ဟုတ်ကဲ့အဲ့တော့ကျမဟိုနောက်ကိုလည်းဆက်ပြီးစူးစမ်းမယ်လို့ဆရာကိုကတိပေးထားတယ်ဆရာဟုတ်ကဲ့ဆရာမကြီးဟိုဘယ်ခေါ်မလဲဆိုတော့နီးလန်းလေးတစ်ခုတွေ့သွားတယ်လို့ပေါ့ဘာလို့ဆိုအဲ့ရတဲ့အချိန်မှာပဲကိုလုံးဒီသူမြေဝရဝိစားเนาะလုံနေတဲ့ချိန်မှာလေးပဲကိုကိုပူလေးကိုကိုရဲ့လှူရှားမှုလေးကိုသတိထားနေတယ်ဒါမှမဟုတ်ကိုစိတ်လေးကိုသတိထားနေတယ်ဆိုတာဒါတရားအထုတ်တာလေเนาะဟုတ်ကဲ့ဆရာအဲ့ရင်ချာဆိုင်တရားအထုတ်တာပဲသတိပဋ္ဌာန်စလုပ်နေတာဆိုတော့ဟုတ်ကဲ့ဆရာခေအောင်လာတဲ့ခါကျတော့ဒီအရှင်မြတ်တဏီကုံလုံးကပါသွားပြီးတော့လုံမြေလုံစားမြေစားသွားမြေသွားနေတဲ့အခါမှာသတိလေးကဟုတ်ကဲ့အကြမကြခေအောင်သွားတဲ့ခါကျတော့ကိုကုနာကချင်းနေပြီလို့တရားထိုင်တော့မလဲဆိုတော့စိတ်ကပြန့်လို့မတတော်နေပါအနေများလားအနေများလားဒါကတကယ်တရားအထုတ်တဲ့ဒီစစ်မှာပဲနော်ဘာတမေကတော့စိတ်ကိုတတိမထားကိုယ်ကိုတတိမထားပဲလွတ်ချင်တာလွတ်တာပြီးတော့တရားထိုင်တော့မှပဲစိတ်ကကဲမဲ့ဝင်လို့ထွက်လို့မှနေသားဆိုဘလို့မှမရမဖြစ်နိုင်ဘူးအဲ့တော့မဖြစ်နိုင်ဘူးနော်အဲ့တော့ကျွန်တော်တို့ကဟိုဒီလိုပဲတတိကိုရသလောက်ထိုင်ထိုင်ထိုင်ရပါအဲ့တတိကပဲကျွန်တော်တို့ကိုတတိရှိသွားအောင်ခုနလိုစိတ်ကြီးပြန်မထွက်သွားအောင်သူကပဲစောင့်ရှောက်ပါဟုတ်ကဲ့ပါဆရာနော်ဒါတရားတော့မြန်မာပဲဟုတ်ကဲ့ပါခုနကစာထိုင်တဲ့ချိန်မှာလဲကိုနေကိုဟာလေးကိုတတိထားတယ်ခါလေးနည်းနည်းတောင်းရေဟုတ်ပြီလက်လေးလျှော်ထားတယ်စိတ်လေးလျှော်ထားတယ်ခြေထောက်တွေကထိနေတယ်ဒါတွေတတိထားနေတာအဲ့ဒါတရားအထုတ်နေတာဟုတ်ကဲ့ဆရာနော်နာသူကမှအာရုံပြုမှတရားအထုတ်တာမဟုတ်ဘူးခုနကတကူလုံးကိုတကူတကူတတိထားနေတာဟာတရားထုတ်နေတာပဲဟုတ်ကဲ့ပါဆရာနော်ဟုတ်နော်ဆိုတော့ကျွန်တော်တို့ကဟိုမီယိုဖလာတရားအထုတ်တဲ့ဆိုတော့ definition ကကျွန်တော်တို့မှတ်ယူနေတာတမျိုးဖြစ်နေတယ်။ဒါဘုရားရှင်ကစစ်စစ်မှအာယုန်ပြုထိုင်မှတရားအထုတ်တယ်လို့ကျွန်တော်တို့က
တက်လုံးကဆွဲလာခဲ့တာမြင်လာခဲ့တာကြားလာခဲ့ဟုတ်ကဲ့ပါဆရာအဲမဟုတ်ဘူးမဟုတ်ဘူးเนาะအဲ့တော့ဟုတ်ကဲ့ပါကိုကိုကိုတတိစထားတဲ့အချိန်မှာတရားအထုတ်တဲ့အချိန်ပဲเนาะဒီချက်လေးကိုကောင်းကောင်းသဘောပေါက်တာဟုတ်ကဲ့ပါဆရာဒီချက်လေးကောင်းကောင်းသဘောပေါက်တာဟုတ်လားအဲ့တော့ဘယ်ညာဘယ်တာဘယ်ဒေတာရောက်ရောက်ဈေးပဲသွားသွားမင်္ဂလာဆောင်ပဲသွားသွားကိုကိုကိုတတိထားနေတရားအထုတ်နေတာကားပဲမောင်းမောင်းဈေးပဲရောက်ရောက်နော်အားဟင်းမဲ့ချက်ချက်စသည်ဖြင့်ပစ္စုပန်တည်းမှာကိုကိုသတိထားနေရင်ဒါတရားအထုတ်နေပါတယ်ဆရာဆရာမရကလက်တွေ့သဘောပေါက်သွားတာပေါ့နော်အရင်ရကသူဆရာမကြီးမိမိကိုကိုဘယ်လိုမရဘူးစိတ်တရားလွင့်နေငိုက်မိတယ်အာသတိထားလို့မရဘူးသတိထားလို့မရဆိုတော့သတိထားတဲ့အကျင့်ကနေနေပေါ့အဲခဏတော့အဲ့ရဒါတာသတိထားတဲ့အကျင့်ကရှိလာတော့သတိလေးရပြီဥဆောင်ဟုတ်ကဲ့ပါဆရာ။နော်အဲ့တော့ချိန်တိုင်းချိန်တိုင်းတတိထားခြင်းဒီတရားအထုတ်ခြင်းဖြစ်ပါလေဆိုတာလေးကိုဟုတ်ကဲ့ပါဆရာ။ကောင်းကောင်းလေးသဘောပေါက်သွားကြပါခုနကနော်တော့ရွှေရွှေဝင်းကိုကိုမိမိအလုံးလုံးရတဲ့အချိန်မှာမဆန္ဒတို့ကစသည်ဖြင့်နော်လုံရင်းကြရင်တော့ခေဥမာဝဒီတို့ကဒီနေ့တရားခုနအားလုံးလျှောက်တဲ့တည်းမှာဒီတရားထိုင်တော့အစဉ်ပြေတယ်။စဉ်ပြေတဲ့အကြောင်းကိုတပြန်စဉ်းစားကြည့်တယ်။ကိုတတိထားကောင်းကောင်းထားခဲ့လို့ဒါပဲအဖြစ်ရနော်အဖြစ်ရဒီဟာပဲဟုတ်လားခုနလိုဟိုဟိုအကြောင်းဒီအကြောင်းမဟုတ်ဘူးတကယ်အရင်အမြစ်ကမိမိဒီဒီနေ့အိယာထားတဲ့ဟာတတိကိုရသလောက်ထားလိုက်ဟုတ်ဒီဟာအဖြစ်ပဲနော်တခုဒီတော့အဖြစ်ပဲဟုတ်လားနော်ဘူဒီယာနာလို့ဒီဒီယာနာလို့ကျွန်တော်တို့ပြောတာတွေပြန်နားထောင်လို့မဟုတ်ဘူးတကယ်အရင်အမြစ်ကမိမိတတိထားလာဘူးနော်ဒီဖြေကိုရတာလို့ဆိုနောက်ရက်လည်းတွေ့သွားပြီဟုတ်ကဲ့ဆရာကျေးဇူးပါပါဆရာโอเคပါကျေးဇူးတင်ပါဆရာအားလုံးပဲကျေးဇူးတင်ပါတယ်နော်မိမိကိုယ်တိုင်းအားဆရာပြောမယ်လောလောဖုံးဖွင့်ပြောရင်ဖုံးဖွင့်ဆရာဖုံးလေးဖွင့်ပါဖုံးလေးဖွင့်ပါဆရာဟုတ်ကဲ့ဟုတ်ကဲ့ဆရာတင်ကျွန်တော်ဒီနေ့ဟိုအရင်တော့ဆရာဟိုဟိုတခါတော့ပြောတာနည်းနည်းတော့ကြာသွားပါပြီဆရာဒီအရှုပုံကိုဟိုကျွန်တော်ဒီဟိုအသေးစိတ်ကြည့်လို့မရဘူးဆရာအသေးစိတ်ကြည့်ဆိုပြီးမှားထားခဲ့တာလေအဲတော်တော်ကြာသွားပြီကျွန်တော်လည်းဒီကြားထဲလုံနေတာတရက်မှကိုအဆင်မပြေဘူးဗျဟုတ်ဟိုချိန်လေးနည်းနည်းဟိုဖြစ်လိုက်အသေးစိတ်ဆိုတာတမာတိကောင်းလာမှအသေးစိတ်ကြည့်လို့ရတာနော်တမာတိမကောင်းမှလည်းအသေးစိတ်ကြည့်လို့တော့မရဘူးဗောလေနော်ဟုတ်ပြောပါအောင်အဲ့ဒါဟိုဒီနေ့ကျတော့ကျွန်တော်ဘလို့ဖြစ်သွားလို့ဆိုတော့ခုနကဝင်လို့စထိုင်ပြီးကြတယ်အဲ့လိုကြည်အသေးစိတ်ကြည်ရင်ကြည်ရင်လည်းသူကအရင်ဆုံးဟိုလှုပ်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 ဖြစ်လာလေးတာတွေက group like လေးတွေကိုကြဲကြဲပေါ်လာပြီးတော့နောက်ခဏနေတော့တော်တော်ကိုစိတ်လာတာတော်တော်စိတ်လာတယ်ဘယ်လောက်ထိစိတ်လာမှာဆိုတော့ဝင်လေးဝင်တဲ့အချိန်တိုင်းအဲ့လှုပ်လှုပ်လေးရတဲ့ okay လုံးပေါ်တဲ့ပတ်တဲ့ချင်းနဲ့တစ်ချောင်းလုံးပေါ်တယ်။ဟုတ်။အဲ့လိုပေါ်ပြီးတဲ့တော့တော်တော်လေးကြားလာတယ်။ဟိုအေဂျင့်သွားပြီးတော့ဟိုလိုဘယ်လိုဖော်မလဲ။ဟိုဟာဟိုငိမ့်ရေးသွားတဲ့သဘောမျိုးခံစားရတာပေါ့လေ။ခံစားရတာပေါ့။ခုနကတတိစိတ်လာလို့တမာရီကောင်းလာလေ။တမာရီအရှိန်။အဲ့လိုခံစားတော့ကျွန်တော်ဟိုဟာအရင်တော့အဲ့လိုမျိုးပီတိတစ်ခါဖြစ်ဘူးတော့ကအဲ့ဒီဟိုအဲ့ရတဲ့ပျောက်သွားတာကိုဟုတ်တယ်ရှုကပျောက်သွားတာအဲ့ဒါဒီခါပျောက်မှဆိုလို့ကျွန်တော်တတိတော်ထားပြီးတော့ပြန်ရှုတော့အဲပြန်ရှုလိုက်တဲ့အချိန်မှာ तू ကတခါပြန်ပြီးတော့ပြန်ရလာတယ်နောက်တော်လေးကြာတော့တခါအဲ့လိုပတ္တိတွေတခါပြန်ဖြစ်လာတယ်အဲ့လိုလေးဟုတ်ပြီအဲဖြစ်လာပြီးတော့အဲမှာအဲ့လောက်ထိတော့အခုတော့အဲ့လောက်ထိအသေးစိတ်နီနီတော့ရလာပြီအဲတိုးတက်လာဟုတ်ကဲ့ဒါရှေးရရှိရတဲ့ဘာဝလဲသူပြနေတဲ့ဘာဝလဲသူပေါ်လိုက်ပြလိုက်တဲ့ဘောရှိတယ်ကိုယ်စိတ်မှာလည်းဒီတဘောကိုတည်တဲ့ဘောရှိတယ်ခုနလိုချိန်ရတဲ့ဘောရှိတယ်စသဖြင့်သူတို့ရဲ့တဘောလေးတွေရုပ်တဘောနံတဘောလေးတွေကိုပို့ပြီးတော့မြင်လာအောင်လို့ပို့ပြီးတော့မတိထားအောင်ပဲရှိရအောင်တိထားနေတယ်ခုနလိုအေးချမ်းတဲ့လေးကိုတိထားလိုက်တယ်အရှိရဟာကိုရှုနေကြအယုံလွတ်လို့မဖြစ်ဘူးဒီဟာကိုချိန်ရလို့ရှိရင်တာယာသွားလို့ရှိရင်လွတ်သွားမယ်ဆိုတော့တတိလေးဝင်လာတယ်ဒါကတို့တက်လာတဲ့လက္ခဏာပေါ့။ဘာကြောင့်လဲဆိုတော့အဲ့နေရာမှာကိုကခုနကဟာကိုအာတာယာချိန်လိုက်ပြီးတော့မျောသားရှေ့အယုံတွတ်လိုက်တာ ਨੇ ။ဒါဆိုအရှိကပြောက်ကမထမ်းပြောက်ဖြစ်သွားမယ်။ဟုတ်တယ်ဟုတ်တယ်။အဲ့တော့ကျွန်တော်သတိထားမိကြတာ။အဲအဲ့ဒါရှေ့အယုံသတိထားတိုင်းနဲ့
ชื่ออะไรที่ท่านนี่เนี่ยนอกกับปอลาเนี่ยปีที่ตัวปัตติยูที่มาท้าหรือเปล่าเนาะชื่ออะไรที่ท่านนอกกับหาปอลาเนี่ยที่ท่านเนาะไอ้นักลงที่ท่านบาตรีลาเลยสิป่ะชื่ออะไรพี่อะไรลุงลุงนอกกับเลยตัวดูขันซาเลยลุงลุงนะตัดตุ้ยเลยเนาะอันนู้นที่ตุ้ยมีอะไรหรือเปล่าอ๋อดาริยาตู้ตัวบ่ตัวบ่าวารีปรมาตัวบ่เลยตู้ลุงตู้ลุงลุงนี่จ้ะตู้ รูปแสดงที่น่าดูบ้างเองงานนี้มันใส่มือสาวกว่าเขาจะจ้างเนาะเออป้าปอบป้าปอบวัตถุดิบไปทานนี่ป้าปอบวัตถุดิบไปทานนี่นะคุณนั่นพอเราใจเลยชื่ออายุเท่าไหร่มาดูเราเส้นคุณนะอะไรสั่นเลยได้ไหมอ๋อเออเอาไปนะทีนี้เราตัวดีจ้ามีแล้วนะขาดตรงกันเราอารมณ์อยู่ว่าวัตถุดิบเพี้ยนเลยอายุมันยังอยู่เลยนะลูกเอาไปเอาไปไอ้ใจไม่ตัวไอ้ใจไม่ตัว นะไอ้ได้ไม่เสร็จตอนไอ้ได้ไม่เสร็จตอนไหมการกระจายเราดีเบก้าปัตติดีเดียร์ดีเบก้าอายุงาปูเทนจัลันดีเบก้าอายุชิลุยาเอชิลุยาคำนั้นก็เราอ๋อเสียสวัสดีตัวบอสีบาลาดีตัวบอสีบาลาสาธิตเช่นนะตัวบอสีบาลาตัวเล่มันมีอะไรตัวบอกุมภัยเนี่ยตัวบอกไปเชียร์พี่อะไรก่อนนั้นมันมีอะไรตัวบอกุมภัยเนี่ยตัวบอกไปทำไมตัวบอกุมภัยกูว่าไอ้ตัวบอกมันมีดีเบเนี่ย ไอ้ตัวไอ้อาชีพก็ล้วนไหลมาสิกว่านิ่งนานอ๋อเขาบีเซียร์ตัวบอกไปเออบอกไปฮัลโหลครับพี่เออครับกูว่าตัวบอกมีมาสิกูดีทุกตัวบอกมีวิ่งเสียจุดยานอะไรจำบุกอ๋อดีดีเนาะฮัลโหลอาจารย์ในอีทวีนี่ตอนอะไรเว้ยวันนี้ท่านดีชื่อนี่จะมาเนี่ยเอาหน้าไก่ตาลีโปลาแต่ว่าวันนี้ท่านดีมากูว่าตีดีจังเลย กูด่าลีว่าตัวเองก็น่ะนู่นนี่นั่นลีดูอะไรตัวนี้เนี่ยจีนันเนี่ยพอลาเลยแต่พอลาเนี่ยการลีวิทาวทาวตัวพอลาเนี่ยตัวนั้นมีอะไรก่อนบุตัวอะไรจีนน้ำก็ดีกรีพีวีเต็งเงินตัวนั้นย้อนเลยย้อนไปไอ้ดีกรีเต็งไลน์เนาะตัวตรีพีวีอะไรอ๋อฮะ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 
prominent ဖြစ်တဲ့ဟာကို movie 3ထားရမယ်ဟိုဟာဟိုဟာကိုလည်းလက်မတွေ့ရဘူးအေးဗောဟိုဟာလည်း3ရှိနေမယ်နော်ဟုတ်လားဟိုဟာလည်းလုံးလုံးလွှတ်ချလိုက်တာမဟုတ်ဘူးဒီဂျင်နတ်တာလေးကိုတည်နေတဲ့ချိန်မှာလည်းရှေ့ရဟာကိုတည်နေဦးမှာပဲဟုတ်တည်နေဦးမှာပဲနော်ဒီအဲ့ဒီမှာဂျင်နတ်တာလေးကလည်းယော်ယော်သွားမယ်တူးလည်းတူးသွားမယ်ရှေ့ရဟာလည်းပျောက်ကင်ပျောက်သွားမယ်သူ့တဘာဝကလည်းမှိန်ညင်မှိန်သွားမယ်ဒါပေမဲ့ဒီတစ်ခုမှာကိုတစ်ခုတော့မင်းနေရဟုတ်နော်တကူမမမိပဲနဲ့တည်းဟိုဂျီနတ်တာရသွားရင်တော့ဒါလမ်းလွဲသွားမှာပေါ့နော်အရှုခံပြောက်သွားတာပေါ့နော်အဲ့တော့ရှေ့ရဟာမလွတ်တန်းမလွတ်တန်းဆိုရယ်ဆုံးဖြတ်ကြတယ်မဟုတ်သေးဘူးအဲလောလောဆယ်ရတော့ရှေ့ရဟာရှုနေတာကိုရှုနေလက်စားမှာရှေ့မှာသဘောပေါက်နေရင်တော့ရှေ့ရဟာကိုဆက်ပြောသဘောပေါက်အောင်လုပ်အဲနောက်ကဟာပီတိကအရန်ထင်ရှားလာဆိုရင်ပီတိကိုကသတိလေးတတာလေးကုလိုက်ရမယ်တို့တော့ရှေ့ရဟာလည်းပြောက်သွားမှာမဟုတ်ဘူးရှိနေမှာဟုတ်ဟုတ်အဲ့အလိုရတယ်နော်အလိုရှေ့အောင်ဆုတ်ခိုင်းတာလည်းမှားတယ်နော်ဟုတ်အဲတကူတိနေတကူလုံးကိုတတိထားမြင်မှာမဟုတ်လားဟုတ်တယ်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 ဟာတကူကိုတတိထားရင်လည်းသုံးလေးခုကထင်ရှားနေတာဖြစ်တတ်တယ်ဖြစ်လည်းဖြစ်မှာပဲဒါဆိုဒီခန္ဓာတွေကအကုန်လုံးတပြိုင်တည်းပေါ့ဟုတ်ကိုကကိုကတတိသမားတွေမရှိတော့တခန္ဓာတော့မတွေ့အခုတခန္ဓာနဲ့နောက်တခန္ဓာတွေ့နောက်တခန္ဓာတွေ့တကယ်တော့အဲ့ခန္ဓာငါးခုကတပြိုင်တည်းဖြစ်နေတာ။ဟုတ်။ဒါကိုယ်ကထင်ရှားလေထင်ရှားလေကိုယ်ကသတိတော်တော်ထားပြရအောင်။ထင်ရှားဟူသတိထားရမယ်။နှစ်ခုလုံးတော့လက်မလွတ်နဲ့အဲ့လိုလား။ဟဲ့လက်မလွတ်ဘူး။လွတ်ချလိုက်တော့မလွတ်နဲ့။နော်။ဒါမှကိုယ်ကသဘောပေါက်မှုတိတ်များလာရင်ကိုယ်စိတ်ကသူ့ဘသူရှေ့ရဟာကိုအာရုံမပြူတော့ဖြစ်ရင်ဖြစ်သွားမယ်။ကိုယ်ကတော့တမင်တကာကြီးဖြစ်ရှားတော့မလွတ်နဲ့။အော်တမင်တကာဖင်ပယ်ရှာနေသူကသူတော့ပျောက်ချင်းပျောက်သွားပျောက်ချင်းပျောက်သွားမယ်ရှိချင်းနဲ့ရှိမယ်ပေါ်ချင်းနဲ့ပေါ်လာမယ်ကိုဒီပီတိဖြစ်နေတာလေးကြည်နေရင်နဲ့ပီတိဖြစ်နေတာလေးကမင်းမင်းသွားပြီးဟိုဟာကြီးကပြန်ထင်ရှားနေထင်ရှားလာအဲ့ကျတုံးတာမှာပုံလားဒီကမမြဲဘူးဆိုတော့ဒါပါဟုတ်တယ်အဲ့တော့အဲ့ဖြစ်စေအခိုက်လေးမှာကိုကတုံးတတ်နေရစူးစမ်းနေရဒီတိုင်းထန်ကြည့်နေသူကတော့တမာရီပဲကောင်းတယ်စူးစမ်းမှသာဟိုသူဘာသဘောလဲအစိတ်ကဒီလိုသဘောရှိပါလားအဲ तू လည်းခုနကမပေါ်ဘူးအခု तू ကလည်းဒီဂရီလေးကတိုးလိုက်ယောလိုက်တိုးလိုက်ယောလိုက်ပါလ
sabe bien, ¿no? So. Tri tan tri tan su sa me, nau ta tin sha li li po la me. Po la de ka ma, so so a tri tha de u sa ma, su sa lu tbo pao mi tin, ho a o ta pi lo a yo ma pi di u, tu tai tai tha au me. Phe le ma phe sha au. Phe le ma phe sha. Nau po de ha po tin sha la yin, ai po tin sha de ha o tri ku piao me. Di ba ka au ma phe sha au. ဟင်အဖေစားတလူလေးတော့เนาะဟိုကကြည့်လိုက်ဒီလိုကြည့်ချင်ရတယ်တနေ့ရက်အသေးစုပ်ခိုင်းပါလေကြည့်လို့တော့မရဘူးတိုးတော်လည်းဘာလို့ဆိုတော့အရင်ထက်တိုးတက်လာတာပါလို့ဆိုရင်အရင်ကဒါလေးကိုသဘောကျလိုက်ရင်ရှေ့ရတို့ချလိုက်တယ်ဟုတ်တယ်ဟုတ်ပြီအခုကျတော့ဒီနှစ်ခုလုံးတကွာသတိထားရလာစဉ်းစားခဏတော့သတိထားရလာဟုတ်တယ်ဟုတ်လားနှစ်ခဏမှာမကွာ ပရိုမီနန့်ဖြစ်တဲ့ခန္ဓာကိုကိုယ်စတုံးတတ်မယ်။နင်တော့တုံးတတ်တယ်တွေ့မယ်။၄ခန္ဓာတွေ့လာတွေ့။၅ခန္ဓာတွေ့လာတွေ့။နော်တကယ်တော့တခါတပြိုင်တည်းပေါ်တာကိုယ်ကတွေ့တာဆိုအော်တာနေတွေ့တာဘာလို့သင်္ချာရောက်တွေ့ရ။တွေ့တဲ့ဟာကိုတုံးတတ်မှာပေါ့။တွေ့တဲ့ဟာကိုတုံးတတ်မှာ။တွေ့တဲ့ဟာတော့အမြဲဘူး။အဲဘာလို့လဲဆိုတော့အရင်ဆုံးတုံးတတ်မှာဘာသဘောလဲပဲတုံးတတ်။ဒါဒါ
လုပ်လိုက်တဲ့အတွက်မနေ့ကဆရာဒါကျေးဇူးတင်တာကလေးအလူအဲ့ဒါသုံးချလိုက်တာအဲဒါ practical technique ပဲလေဟုတ်တယ်ဟုတ်လားဟုတ်ကဲ့ကျွန်တော်ဟုတ်ကဲ့တခုတည်းကိုပဲစုပ်ကင်တိုင်းလေအဆင်မပြေဘူးအဲလွတ်ချပြီးတော့ကြားပူလိုက်လည်းအဆင်မပြေဟုတ်ဟုတ်ဟုတ်ကဲ့နော်တခုပဲပေါ်လာကျွန်တော်တို့ကတတိနဲ့သုံးသပ်မှုနဲ့ကိုဒီကျွန်တော်တို့အသုံးပြုနေတဲ့လက်နက်ကိုမလွတ်ချဘူးဒါနဲ့ပဲလိုက်နေပါဟုတ်ကဲ့ဗျဟုတ်ကဲ့ဗျဟုတ်ပြီနော်အဲဒါဆိုရင်ဒါတတိပ္ပံလမ်းပေါ်ရောက်သွားပြီပေါ့ဗျာနော်ခံနဲ့အသိဉာဏ်ဟုတ်ကဲ့ဆရာဟုတ်ကဲ့ပါဆရာဟုတ်ကဲ့ပါဟုတ်ကဲ့ကျေးဇူးပါကျေးဇူးပါဟုတ်ကဲ့ဟုတ်ကဲ့ကဲဒီနေ့ဆွေးနွေးမှုကိုဒီမှာညံ့ကြပါမယ်နော်အားလုံးပဲမျှဝေမယ်သာဓုခေါ်ကြပါမယ်နောက်ရက်ဒီလည်းလိုပဲကိုတို့လေးတွေဆွေးနွေးကြပါနော်